ཁོང་ཨིས་ཁེ་ནང་ཙམ་ཞིག་ཆོས་སི་ཕི་ཡ་སྐུལ་མ་མཛད་དེ་དེ་རིང་རྩ་བའི་བླ་མ་རིན་པོ་ཆེ་ཡིན་འགྲོ་དགེ་བཤེས་ཡིན་འགྲོ་མཁན་པོ་ཡིན་འགྲོ་མི་མང་ཡིན་འགྲོ་དེ་ཚང་མ་ལ་ཝཊས་ཨེབ་བརྒྱུད་དེ་ནང་པའི་ཆོས་སྐུལ་ཚོགས་པ་ཟེར་རིན་ཅིག་ཁོང་ཆོས་སི་ཀ་མ་ཧྲན་ཏེ་སྐུལ་མ་མཛད་འདུག། དེ་ཕི་ཡ་ཉེ་རང་ང་མ་ན་སྙིང་ཐག་པ་ན་ཐུགས་རྗེ་ཆེ། ཁ་ཆེ་ལེ། མ་ན་ས་ཆ་ཞིག་ཁོ་ནང་ཆེ་ཞུ་ཡ་ལེ། སོང་པ་སང་ཨི་ཙམ་ཞིག་ག་ལ་བ་ཀ་ན་ནོག་བཀྲ་ཤིས་དབང་རྒྱལ་ཨ་བ་པ་ཟེར་མཁན་ཡག་དང་ཡང་འདུག་ག་ལ་ཞེ་ས་མེད་པ་ཡ་ལེ། སོང་པ་སང་དེ་རིང་བཟོ་དེ་པ་ད་སོང་གིས་སྟག་རྩེ་ན་ནོག་ཟེར་མཁན་པོ། དེའོ་ཁེ་ནང་ཉེ་ཞ་རང་ཚང་མའི་ཕི་ཡ་ཧེ་པག་སྐྱེ་ཅེས་སི་སྤེ་ར་འདུག་ཡ་ལེ། སོང་པ་སང་དེ་རིང་ཁེ་ནང་ད་ཁོ་ཕ་ལན་ཌིང་མེ་ན་ཕྱུག་པོ་འདུག་ལོ་ཧྱོག་ད་ནས་དྲག་པོ་སོང་ཏོག་ལོ། ཁོ་ཏོག་ཏོ་ཅང་མེ་ནོག་འཇིག་རྟེན་ནི་འཁོར་བའི་དེ་མཐོང་ཆ་ཞིག་ཡིན་ནོག་ཡ་ལེ། ལེ་ཀིན་ཆོས་སི་ནང་ང་ཡར་རྒྱས་སྐྱོད་ཆ་སི་དྲག་པོའི་གབ་ན་དུ་མ་ན་མ་ན་རྗེས་སུ་ཡི་རང་མ་དྲག་པོ་ཡིན་ནོག་བསམ་ནོག་ཡ་ལེ། སོང་པ་སང་དེ་ནི་ཀ་བཀྲ་ཤིས་དབང་རྒྱལ་ཐུགས་རྗེ་ཆེ། དེ་ནི་བ་ཀི་དེ་ནི་མ་སྟར་ཨ་ཞང་རྡོ་རྗེ་སྐུ་མདུན་ནི་སང་མ་ཧྲན་ཏེ་ཨི་ཀ་རོགས་ཅོས་སེ་དེ་ནི་ཉེ་ཞ་མི་མང་ཚང་མ་ཊེམ་ཊུ་ཊེམ་ཨི་ཀ་དེ་ནི་ཧ་ལ་ཁྱོང་ང་མཛད། དེ་ནི་ཉེ་ཞ་ཚང་མ་སྤེ་ཤ་ལི་མ་ན་ཨི་ནོ་མོ་ཆུང་ཚེ་ངུན་ལ་སྤེ་ཤ་ལི་མ་ན་ཡུཐ་ངུན་ལ་ཟེར་ཡ་ལེ། ཨི་ཙམ་ཁོང་ངུན་མ་ན་ཆུང་ཚེ་ནོག་ཊིན་ཨེཇ་ནོག་དེ་ནང་ཨི་ཙམ་སྐུལ་མ་ཅོས་སེ་ཁོང་ངུན་ཨི་ཙམ་ལས་དྲག་པོ་ཅོ་རུག་པ་མ་ན་མ་ན་ང་ཞའི་གཞུང་འཁོར་ལ་ཕྲུ་གུ་ནི་ཨ་པ་མང་ཆེ་ཡ་ཡང་པར་སེན་འདུག་ག་ནོག་པ་ལེ། སོང་པ་སང་ཨི་ཙམ་དྲག་པོ་འདུག་ཡ། དེའོ་སུའི་སྐུ་དྲིན་ལ་ནོག་ཟེར་ན་ཉེ་ཞ་ཕ་མ་ངུན་ནི་དག་ས་ན་ཕ་ལ་དེ་སྤྱོད་པ་བཟང་པོའི་ཡོན་ཏན་པོ་བཏང་མཁན་ནི་སྐུ་དྲིན་ལ་ནོག་ཁོང་ངི་ཕི་ཡ་ཕྱག་རབ་ཅིག་ཡ་ལེ། དེ་ནི་གཉིས་པ་དེ་ནི་ཨ་ནེ་ཇོ་མོ་ལེ་མ་ན་ལག་ཏར་སྐྱོད་ཡ་ལེ། སོང་པ་སང་ཨ་ནེ་ལེ་ཡ་མ་ན་སྙིང་ཐག་པ་ན་ཐུགས་རྗེ་ཆེ་ཨ་ནེ་ལེ། ཉེ་རང་ང་བསོད་བདེ་ཆེ་བསོད་ནམས་ཆེ། མ་ན་ང་ཞ་ཚང་མའི་ཕྱོགས་ན་དེ་ན་ཉེ་རང་ང་གསོལ་བ་སྨོན་ལམ་ཡིན། དེ་ནི་དེའོ་མིན་པ་དེ་ནི་ཨ་མ་ལེ་ཡིན་འགྲོ་ཨ་ཞང་ལེ་ཡིན་འགྲོ་ཨ་ཅོ་ལེ་ཡིན་འགྲོ་ནོ་ནོ་ནོ་མོ་ཚང་མ་ཙམ་ཞིག་དེ་ནི་ཨི་ཀ་ཧ་ལ་སྐྱོད་དེ་ཡོད་དོ། དེ་ཚང་མ་བདེན་པའི་ཚོགས་བསོད་ནམས་ཅིག་བསགས་སེ་ནོག་བསམ་པ་ག་ལེ། དེ་རིང་ཁེ་ནང་སུའི་ལག་ནང་དྲག་པོ་ཡོད་དོ་པེ་ནེ་དྲག་པོ་ཡོད་དོ་ཨི་ཀ་སྟན་ཆ་ཞིག་ནོག། ཐོ་རས་ང་ཏང་སུ་ཅིག་ཅིག་གི་ཀ་འདུག་ཅེས་མ་ནེ་མེད་ཀ་ག་ལེ། ཚང་མ་ཆ་ཆ་ནོག་ཨི་ཀ་ན། ད་དེ་ཙ་ན་ཆ་ཙ་ན་ཅི་ཡོད་ཀག་ཟེར་ན་བདེན་པ་ང་ཏང་དག་ས་ཚོགས་བསོད་ནམས་བསགས་མཁན་པོ་ཡོད་པ་སང་མ་ནེ་མ་ནེ་ཨིན་ན་བེན་ཅིག་སྟེང་ཅོས་སེ་ཆ་ན་འགྲིག་གི་ནོག་ག་ལེ། ང་ཞའི་སྤོན་ཆེན་ནི་ཇོག་ཅིག་ཆ་དེ་ཡ་ལེ། སྤོན་ཆེན་ནི་དགེ་རྒན་པོ་དེ་ནི་ད་ཙ་པིག་ལྷུ་ཉན་ན་ལ་ཐད་པོར་ཡོད་ཚུགས་པ། དེ་ནི་སྤོན་ཆེན་ནི་དགེ་རྒན་ནི་མོལ་ལེ་པིན་ལོ། བ་ཡི་ད་ང་ཤི་ཙ་ན་དམྱལ་བའི་ནང་ཆ་ནི་ང་སེང་གེ་ཆོས་རྒྱལ་ལ་དངོས་གྲུབ་རྣམ་རྒྱལ་ནང་ཚེ་ཤུལ་ལ་མོ་ཉག་ད་ང་ནི་ཁོང་དེ་ལྷུ་ལ་ཉན་ནི་འདུག་སུན་ཟེར། འོ་རི་ཙོགས་མེན་པ་ཡ་ལེ། འཇིག་རྟེན་ནི་ང་ཏང་འཁོར་བའི་ལས་སི་ནང་ང་ཚར་རྒྱུ་ཡོད་མེད་ཀག་པ་དེའོ་མེན་པ་ངེ་ཅག་རང་ཨིན་ན་ཏང་སྐན་ཅིག་གར་ས་གར་ལ་དེ་ནི་ཨ་ཟུག་ག་ཅི་ལོ་ང་ཏང་ཧ་ལ་སྐྱོད་ད་ནོག་ལེ། ཨི་ཝན་པར་སི་ཌེན་སབ། དེ་ནི་ཁོང་ཏེའང་མོལ་ལ་པིན་ཧ་ལེ་ཀི་མ་ན་བས་གོ་མ་ནེ་ཇང་ན་ཨ་མ་ལེ་ཚང་མ་སྐྱོད་དེ་ཟེར་ཅིག་ཨི་ཙམ་མོལ་ཅེས་པོ་ལ་ངེ་ཅག་རང་ཚང་མ་ལ་སྙིང་ཐག་པ་ལ་ཐུགས་རྗེ་ཆེ་ཞུ་རྒྱུ། སོང་པ་སང་དེ་ནི་ཨི་མཆོད་རྟེན་པོ་དེ་ནི་ང་ཏང་ང་སྒྲུབ་བཅུག་ཅེས་སི་ཕི་ཡ་དེ་ནི་སྤོབས་པ་ཡ་སྐྱེད་དི་ཕི་ཡ་རོགས་སི་ཕི་ཡ་དེ་ནི་རྒན་སྨན་བླ་ཚེ་འཕེལ་ཡ་ལེ་ཨ་བ་པེ་དེ་ནི་ཁོང་ཨ་རུ་ནེ་པཱལ་ལ་བཞུགས་སེ་ནོག། དེ་ནི་ཁོང་ཨི་ནང་ང་ཞལ་འདེབས་ས་ལེ་འདུག་སྒོར་མོ་5000། དེ་ནི་ང་ཞ་བས་གོ་དེ་ནི་ང་ཞ་ཟླ་བ་11ནང་ང་ཞ་སྤོན་ཆེན་ནང་དེ་ནི་ཚང་མའི་ཕྱོགས་ན་ཁོང་ང་སྙིང་ཐག་པ་ན་ཐུགས་རྗེ་ཆེ་བསོད་བདེ་ཆེ་བསོད་ནམས་ཆེ་ཞུ་ནི་ཡ་ལེ། དེ་ན་ཐོག་ལ་ཚེ་དབང་རྒྱལ་མཚན་ལེ་དེ་ནི་ཁོང་སི་པ་བཞུགས་སེ་ནོག་ཡ་ལེ། ཨ་བ་པེ་ལེ་དེ་ནི་ཁོང་ཕྱོགས་ནང་2000ལེབ་ཏོག། དེ་ནི་ཁོང་ང་མ་ན་ཚེ་རིང་ཞིག་སྲོག་རིང་ཞིག་དེ་ནི་མུལ་བེ་གི་བྱམས་པ་རིག་ཆ་ཞིག་བས་གོ་སྟར་ག་རིག་ཆ་ཞིག། དེ་ན་ཐོག་ལ་དེ་ནི་འཇིགས་མེད་བ་ཁ་ཟེར་ཡོད་ཡ་ལེ། ཁོང་ཊི་ཅར་ཅིག་བཞུགས་སེ་ནོག་ནེ་ཀ་ལེ། ཁོང་སང་ཨ་ན་ཁོ་རང་ཡོང་ཆ་མ་སོང་ཟེར་ཡག་ཅིག་ཚོད་མ་ནང་སྒོར་མོ་500ག་ལེ་འདུག་ཡ་ལེ། དེ་ནི་ཁོང་ང་ང་ཞ་ཚང་མའི་ཕྱོགས་ན་སྙིང་ཐག་པ་ན་ཐུགས་རྗེ་ཆེ་བསོད་བདེ་ཆེ་བསོད་ནམས་ཆེ་ཡ་ལེ། དེ་ན་དག་ས་ང་ཞའི་ཌོག་ཊར་སབ་རིན་ཆེན་རྣམ་རྒྱལ་ཡ་ལེ་ཨ་བ་པ་ཁོང་1500སལ་ཡ་ལེ། ང་ཏི་ང་ནི་ཕི་ཡ་དེ་ནི་ཁོང་ང་ང་ཞ་ཚང་མའི་ཕྱོགས་ན་སྙིང་ཐག་པ་ན་ཐུགས་རྗེ་ཆེ་ཡ་ལེ། དེ་ན་ཙོགས་ལ་ཀ་བཀྲ་ཤིས་རྣམ་རྒྱལ་བཀྲ་ཤིས་དབང་རྒྱལ་གཙོས་པའི་དེ་ནི་ནང་པའི་ཆོས་སྐུལ་ཚོགས་པའི་ཕྱོགས་ན་དེ་ནི་ཁོང་20000ཁེ་ནང་ཨི་ཀ་ཌོ་ནེ་ཤན་ལ་སལ་ཏོག། དེ་ནི་ཀ་བཀྲ་ཤིས་དབང་རྒྱལ་ཉེ་རང་ང་ཉེ་རི་ཊིམ་ཚང་མའི་ཕི་ཡ་དེ་ནི་ང་ཞ་ཚང་མའི་ཕྱོགས་ན་ཉེ་ཞ་ཚང་མ་ལ་བསོད་བདེ་ཆེ་བསོད་ནམས་ཆེ་ཐུགས་རྗེ་ཆེ་ཞུ་ནི་ཡ་ལེ། དེ་ནི་དེ་ན་ཙོགས་ལ་དེ་ནི་དག་ས་ཅབ་ང་ཞ་ཅིག་གི་ཨི་ཀ་ལྷེ་བ་ཅིག་ད་གར་དུ་ཀུར་ཁུ་རི་ང་ཏང་ཡ་མེ་ན་ཅི་རོང་ཅོན་ཟེར་པ་སང་དེ་ནི་མ་ན་ཀ་བཀྲ་ཤིས་དབང་རྒྱལ་ལི་ཁམས་པ་བས་ང་ཞེ་རི་ཅོས་སེ་ག་ར་ཅེ་དེ་མ་ན་མ་ན་སེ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 ་མ་ན་མགྱོགས་ཤེས་ཟ་ཟུག་ཅོས་སེ་ལ་མཚན་ཉི་མ་མ་ན་ཧ་སི་མ་ཟག་ན་མཉམ་པོ་སོང་པ་སང་དེ་ཅབ་བཞུགས་སེ་ང་ཞེ་རི་ཁམས་པ་ཙོགས་ལ་ཀུ་ལིག་ཅབ་ཧེ་སེ་ནང་ཁུ་བ་བཞུགས་ཤེས་ཁར་ཇི་སྐོལ་ཤེས་སོང་པ་སང་ང་ཞ་ཨེ་སོང་ཡ་ལེ། སོང་པ་སང་དེ་ཕི་ཡ་ཉེ་རང་སང་ཡང་ཚོགས་སོ་ན་མ་མང་པོ་བསགས་སེ་ནོག་མ་བཀའ་དྲིན་ཆེ་ཡ་ལེ། དེ་ནི་ ཨི་ཀ་ཏེ་ནེ་ཨ་ཞང་སྨན་བླ་ཏེ་ནེ་ཨ་ནེ་ཚེ་དབྱངས་ངུན་ནི་མ་ན་ཧ་མེ་ཤ་ང་ཞ་ཅི་པྲོབ་ལེམ་ཞིག་ཡོད་ནང་ཏེ་ནེ་ཀ་ན་ཁོང་མ་སྐུ་དྲིན་ཆེན་མོ་སོང་། སི་ལིན་ཌར་ཁྱོང་ཚེ་འདུག་ག་ལེ། མ་ན་སྙིང་ཐག་པ་ན་ཐུགས་རྗེ་ཆེ། ང་ཞ་ཚང་མའི་ཕྱོགས་ན་ཨ་ཞང་ལེ་ཡ་ལེ། མ་ན་ས་པ་ལེ། ཏེ་ནེ་ཨ་ནེ་ལེ་ཡང་ཐུགས་རྗེ་ཆེ། མ་ན་ཅི་ཡང་གོ་འཛོམས་ཡོད་ནང་བས་ང་ཏི་རི་ཁམས་པའི་ཀ་ན་ཁྱོང་བ་ཟེར་ར་ཙོགས་ལ་ཏེ་ཙོགས་ལ་སྒྲུབ་ཡ་ལེ། ཏེ་ཚང་མ་ངེད་ཅག་ཚང་མ་སྐུ་དྲིན་ཆེ། ཏེ་ན་ཙོགས་ལ་ཏེ་ནེ་ཨ་ནེ་བཀྲ་ཤིས་དབྱངས་མོ་ཏེ་ནེ་རྣམ་རྒྱལ་པའི་ཡ་ལེ། ཁོང་ཡང་མ་སྐུ་དྲིན་ཁུར་མེད་ཡོད། ཧ་མེ་ཤ་མ་ན་ཕྱི་ནང་འདི་ཅོ་སེ་ཁྱོང་ཆ་ཅི་གཏོང་རིག་མ་ན་མེད་ཁ་མེད་ཅི་དགོས་མཁན་པོ། ཏེ་ནེ་ཨ་ནེ་ལེ་སང་མ་ན་ཁོང་རྣམ་རྒྱལ་པའི་ཕྱོགས་ན་ཁྱོང་བ་མཛད། སོང་པ་སང་ཏེ་ནེ་ཁོང་ངི་ནང་སང་ལ་བཀྲ་ཤིས་ཤིག་རྒྱུ་ལག་ཅིག་མ་ན་ཐོག་ཏུ་ནང་ས་ཅིག་དགོས་ང་ཞ་ཚང་མའི་ཕྱོགས་ན་གསོལ་བ་སྨོན་ལམ་ཡིན་ཡ་ལེ། ཏེ་ནེ་ཏེ་ན་ཙོགས་ལ་ཏེ་ནེ་དྲ་སྤུ་རི་སྒང་ངི་ཀ་སླེབས་ཏེ་འདུག་ཡ་ལེ། ཏེའོ་བསོད་ནམས་ཕུན་ཚོགས་དྲག་པའི་ཕྱོགས་ན་ནོག་ཡ་ལེ། སོང་པ་སང་ཁོང་ང་ཞ་ཚང་མའི་ཕྱོགས་ན་སྙིང་ཐག་པ་ན་ཐུགས་རྗེ་ཆེ་ཡ་ལེ། ཏེ་ནེ་ཏེ་ན་ཙོགས་ལ་ཏེ་ནེ་ངེད་ཅག་རང་ཚང་མ་མ་ན་ཚིག་ཚིག་ཚིག་ལ་ཚང་མ་སི་ཨི་ཀ་འགྲོགས་ཅེས་སི་རོགས་མཛད་དེ་ནོག། ཏེ་ནེ་ཡང་ཨིན་ན་ཆག་པ་ལྷག་པ་ནོར་བ་འཁྲུལ་བ་ཞིག་ཅི་ཞིག་སྐྱོད་དེ་ཡོད་འགྲོ། ཡང་བ་ཀི་ང་ཞའི་སྤོན་ཆེན་ཏེ་ནེ་ཚེ་རིང་རྡོ་རྗེ་ཁོང་ངི་ཀོ་ལི་ཊི་ཨི་ཙམ་ཞིག་ཨིན་ནོག་ཡ་ལེ། ཁོང་ངི་ནང་ཙམ་ཞིག་ལ་དྭགས་སི་ནང་ང་དེ་རིང་ཁོང་ངི་སྐུ་འདྲ་བཞེངས་ཅེས་ཨིན་འགྲོ། མཆོད་རྟེན་བཞེངས་ཅེས་ཨིན་འགྲོ། ལྷ་བྲིས་བཞེངས་ཅེས་ཨིན་འགྲོ། ཏེ་ནེ་ཨི་ཟུག་གཞོན་ནུ་ཞིག་ག་ཙམ་སྤེལ་ཡོད་ཡ་ལེ། སོང་པ་སང་ཁོང་ངི་ཧ་མེ་ཤ་ག་ཀ་ལ་མཆོད་རྟེན་ནི་ཀ་ལ་ཞུ་བའི་ཚང་མ་མ་ན་རྒོད་བཅུག་གིན་བོར་ཅེས་ཡ་ལེ། ཅི་ཡ་ཞིག་རྒོད་བཅུག་གིན་བོར་ཅེས་ཟེར་ན། ཏེ་མཆོད་རྟེན་འདི་ཀ་སུ་ཞིག་ཡོང་ནང་ཐད་པོ་དགའ་མོ་ཞིག་ནང་ཉམ་པོ་པོ་ཟི་ཊིབ་ཨེ་ནར་ཇི་ཞིག་ང་ཏང་ཏེ་མཆོད་རྟེན་འདི་ཀ་ན་སུ་ཞིག་ཆ་ནང་ཏེ་ཀ་སྐྱིད་པོ་ཡོང་ཅེས། སོང་པ་སང་བདེན་པ་འདིའི་མཆོད་རྟེན་དགུ་ཀ་ནང་ཀ་མ་སྐྱིད་པོ་ཡོང་ཅེས་ཏེ་ལེ། ནམ་སུ་ཞིག་ཧ་ལ་སྐྱོད་དེ་ཡོད་ནང་ཧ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 ་སྐྱང་ཚང་མ་རྒོད་དེ་ཡོད་ར་མེད་ལེ། སོང་པ་སང་ཏེ་ཕི་ཡ་མ་ན་ཨིན་ནང་མ་སྤོན་ཆེན་སྐུ་མདུན་ནི་ཏེ་ནེ་ཨ་ཟུག་ཉིས་ཟིན་ནོག་ཡ་ལེ། ཅི་ཟེར་ནོག་ད་མ་ལབ་ཁོང་ངི་བཞེངས་ཅེས་པོ་ནང་ཉམ་པོ་ཚང་མ་རྒོད་ཅིག་སེ་བོར་ཅེས་པོ་ལ་ཏེ་ཕི་ཡ་སྤོན་ཆེན་སྐུ་མདུན་ལ་སྙིང་ཐག་པ་ན་ཐུགས་རྗེ་ཆེ། ཏེའོ་མེན་པ་ཏེ་ནེ་དག་ས་སྟག་རྩེ་ཡ་ཏེ་ནེ་ཕྱི་ནང་མཐུན་འབྲེལ་མ་རྒྱལ་ལ་འདུག་ཡ་ལེ། སོང་པ་སང་ཏེ་ནེ་ཁོང་ངི་ཕྱོགས་ནང་ཁོང་ཕྱི་པ་ནང་སྡིག་པ་རིག་ཨ་མེ་མེ་ལེ་ནང་ཨ་བི་ལེ་ཀ་ཧ་ལ་སྐྱོད། ཁོང་ང་ཐུགས་རྗེ་ཆེ། ཏེ་ན་ཙོགས་ལ་ཨ་ནེ་ཧ་ཇི་ཞག་དང་མ་ན་ཇ་རིག་ཁྱོང་ཅ་ཏེ་ནེ་ཕ་ཏིང་རིག་ཁྱོང་ཅ་ཏེ་ཟུག་རིག་ཁོང་ཁྱོང་འདུག་ཡ་ལེ། ཏེ་མིན་ན་མ་སྐྱིད་པོ་ཡོང་ང་ཡ་ལེ། སོང་པ་སང་ཏེ་ན་ཙོགས་ལ་ཡང་ཁོང་ངི་མ་སྟར་ཇི་ཡང་གྲོང་པ་གཉིས་སི་སང་ང་ཞ་ལ་ཤོག་ཁན་ང་ཏང་ཚང་མ་ལ་གསོལ་ཇ་རིག་ཁྱོང་ཏེ་ནེ་ཁོང་ང་བསོད་བདེ་ཆེ་བསོད་ནམས་ཆེ་ཞུ་ནི་ཡ་ལེ། ཏེ་ནེ་ཏེའོ་མེན་པ། བ་ཀི་ངེད་ཅག་ཚང་མ་མ་ཨི་ཙམ་ཀོ་པ་རེཊ་རྒྱལ་ལ་མཛད། ཏེ་ནེ་ངེད་ཅག་ཚང་མ་ལ་ཡང་སྐྱར་ང་ཞ་ཏེ་ནེ་ཟླ་བ་11་གི་ཕྱོགས་ན་སྙིང་ཐག་པ་ན་ཐུགས་རྗེ་ཆེ། ཏེ་ནེ་ཨི་ཟུག་མགྱོགས་པ་ཞིག་ནང་ང་ཏང་ཨི་ཙོགས་སོ་མཆོད་རྟེན་པོ་མ་རྒྱས་པ་ནང་རྒྱལ་ལ་སོང་ས་མ་ག་ལེ། སོང་པ་སང་ངེད་ཅག་ཚང་མ་ལ་ཡང་སྐྱར་སྙིང་ཐག་པ་ན་ཐུགས་རྗེ་ཆེ། ཨིན་ཏེ་ཡང་སུ་ཀ་དེ་ཚན་ཨིན་ནང་ང་བརྗོད་ད་ལ་ཆག་པ་ལྷག་པ་ནོར་བ་འཁྲུལ་བ་སོང་སྟེ་ཡོད་ད་ནི་ཏེ་ནེ་དགོངས་པ་སལ་ལ་མཛད། སྙིང་ཐག་པ་ན་ཚང་མ་ལ་ཐུགས་རྗེ་ཆེ་ཇུ་ལེ། ཧ་ལོ། ཐུགས་རྗེ་ཆེ། ཏེ་ནེ་ངེད་ཅག་སྟག་རྩེ་ཡུལ་ལི་ཡུལ་མི་ལྷན་རྒྱས་དང་ཏེ་ནེ་ཨི་ཀ་མོན་དི་ཡུལ་མི་ལྷན་རྒྱས་ཚང་མ་ལ་ཐུགས་རྗེ་ཆེ། ཏེ་ནེ་ཨི་ཀ་དག་ས་མཆོད་རྟེན་བཞེངས་མཁན་ནང་ཏེ་ནེ་ངེད་ཅག་ཚང་མ་ཧ་ལ་སྐྱོད་མཁན་ནང་ཕྱག་ལས་མཛད་མཁན་ཚང་མའི་སྐོར་ལ་ཏེ་ནེ་ང་ཞའི་བསྟན་འཛིན་ཕྱོགས་ནེ་མོལ། ཏེ་ནེ་ཨིན་ནང་ང་ཞ་སླེབས་མ་ཐུབ། ཏེ་ནེ་ངེད་ཅག་ཚང་མ་ཏེ་ནེ་ཨི་ཀ་སྐྱོད་ཅེས་པོ་མ་ཐུགས་རྗེ་ཆེ། ཏེ་ནེ་མཆོད་རྟེན་གྱི་ཡ་ཞིག་གསོ་བཏང་ཅེས་པོ་ཨི་ཙམ་ཁག་ཅན་ཞིག་ནོག་ལེ། ང་ཏང་ཞ་ར་ཞ་བའི་ག་རྐང་པ་ལག་པ་བཏགས་མཁན་ཙོགས་ཤིག་ནོག་ལེ། སྔན་ལ་མཆོད་རྟེན་པོ་ག་ཟུག་ཤིག་ཡོད་པིན་ལེ། ད་དེ་རིང་མཆོད་རྟེན་པོ་བཞེངས་བཏང་པ་ག་ཟུག་ཤིག་སོང་། ཏེའོ་ཁྱེད་ན་རྐང་པ་ལག་པ་མེད་མཁན་ཅིག་རྐང་པ་ལག་པ་བཏགས་མཁན་ཙོགས་སོང་ལེ། ཡང་ཅིག་ཅིག་སོ་མེང་བཞེངས་ཨ་སང་མཆོད་རྟེན་ཅིག་ཞིག་གསོ་ཞུ་ཅེས་པོ་ཁྱེད་ན་དགེ་བ་མང་ཆེ་ཟེར་ཁན་ང་ཏང་སན་ནོག་ཚང་མ་ཐུགས་རྒྱུས་ཟིན་ནོག་ལེ། མེད་བ་ལེ། ཏེ་ཕི་ངེད་ཅག་ཚང་མ་ཨི་ཙམ་ཀོ་པ་རེཊ་མཛད་ཅེས་པོ་ང་ཅག་ཚང་ང་ཏང་ཚང་མ་འཛོམས་པ་སང་ཨི་ཙམ་བསོད་བདེ་བསོད་ནམས་བསགས་ཅེས་སི་དུས་པོ་ལེ་ཏོག་ཅིག་ཅིག་ནོངས་སྐུལ་ཅོས་པ་ལེ། ཅིག་ཅིག་ནོངས་སྐུལ་ཁྱེད་ང་ཏང་ཨི་ཟུག་ཅོ་ཡ་རྒྱལ་ཟེར་སྟངས་ཏེའོ་སོང་པ་སང་ང་ཏང་ཚང་མ་ལ་ཁྱེད་ནང་བསོད་བདེ་བསོད་ནམས་ཅོ་ཅེས་སི་སྐབས་ཐོབ་ས་ནོག་ལེ། ཏེའོ་ནོངས་སྐུལ་མཁན་པོ་ཁྱེད་ནང་ཚང་མ་ཚང་མ་ན་བསོད་བདེ་བསོད་ནམས་ཅན་ཅིག་ཏེ་ནང་ནོག། ཏེ་ནེ་མང་པོ་མ་ཞུ་བ་ངེད་ཅག་ཚང་མ་ཨི་ཙམ་ཀོ་པ་རེཊ་མཛད་དེ་ཏེ་ན་ཕྱི་ནང་མཐུན་འབྲེལ་ཚང་མ་བཞུགས་ཤེས་པོ་ལ་ངེད་ཕྱོགས་ན་སྙིང་ཐག་པ་ན་ཐུགས་རྗེ་ཆེ་ཡ་ལེ། ཨ་ཡིན་ད་ངེད་ཅག་ཚང་མ་ཏེ་ནེ་ཕྱི་ནང་མཐུན་འབྲེལ་ཚང་མ་བཞུགས་ཏེ་ཨིན་ན་ཙོགས་ལ་ཕྱག་ལས་མཛད་ཅེས། ཏེ་ནེ་ང་ཞ་ཉན་མཁན་ཡང་ང་ཞ་རྟིང་མ་ཡང་ང་ཞ་ཨ་ཟུག་ཅོས་ནེ་དག་ས་ད་ང་ཞ་དག་ས་དང་ལས་མང་པོ་ཡོད་ལེ། ཏེ་ཕི་ཡ་ཏེ་ནེ་ངེད་ཅག་ཚང་མ་ལ་ཐུགས་རྗེ་ཆེ། ཏེ་ནེ་ཕྱག་ལས་མཛད་མཁན་ཚང་མ་ན་ངེད་ཅག་ཚང་མ་ལ་ཐུགས་རྗེ་ཆེ་ཇུ་ལེ། ང་ཞའི་ཁ་ཏག་ཅོས་ཏེ་ཙ་པིག་འདི་ས་ལ་ང་ཞ། ང་ཐབ་པའི་ཁ་བཏགས་ཅིག་སྤང་བྱ་ཆུ་ཐོགས་ཏེ། གང་གིས་ཐུགས་རྗེ་ངེས་འབྱུང་ན། ལྟ་བ་ཐམས་ཅད་སྤང་བར་བྱེད། དམ་པའི་ཆོས་ནི་སྟོན་མཛད་པ། གོ་ཏམ་འདི་ལ་ཕྱག་འཚལ་ལོ། སྟོན་པ་བཀའ་དྲིན་ཅན་ནི་གསུང་ས་སྐྱ་ཏི་ཀ་ལག་ལེན་མཛད་མཁན་ཟླ་བོ་14་གི་མེམ་བར་ལྷན་རྒྱས་ཡན་ཚོགས་པའི་མེམ་བར་ལྷན་རྒྱས་ལ་ཐུགས་རྗེ་ཆེ་ཞུ་ཡིན། བཀའ་དྲིན་ཆེ་ཞུ་ཡིན། དེ་ནི་ང་ཞའི་རྒན་ལས་སྨན་བླ་ཆོས་རྒྱལ་སྐུ་མདུན་ནི་སྐུལ་མ་ནང་བཞིན་དེ་ནི་དུས་ཡུན་རིང་ཞིག་ང་ཞའི་མཆོད་རྟེན་ཀུན་ཞིག་གསོ་མཛད་དེ་འདུག་བཅུག་ཅེས་པ་མ་ཐུགས་རྗེ་ཆེ། གཞན་ང་ཅང་ཟེར་ཉན་མཁན་ཅིག་མེན། ཡིན་ནའང་ངས་དམིགས་བསལ་དུ་ཉེ་ཞ་ཨེ་ག་ན་ག་རུ་སྐྱོད་དེ་ཉེ་ཞའི་ཨི་ཙམ་ང་ཏང་ཞིག་གསོ་མཛད་ཅེས་པ་སྙིང་ཐག་པ་ནས་ཐུགས་རྗེ་ཆེ། བཀའ་དྲིན་ཆེ། དེ་ན་ཚོགས་ས་ཉེ་ཞ་ཨ་མ་ཚོགས་པ་ཤར་པ་དེ་ནས་ང་ཞ་ན་ཨ་ཅོ་ལེ་མ་ལ་ཚང་མ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡིན། དེ་ནས་ང་ཞ་ཆོས་སྐུལ་ཚོགས་པའི་ང་ཞའི་ནང་པ་ཆོས་སྐུལ་ཚོགས་པའི་ང་ཞའི་ཨེག་ཛི་ཀེ་ཊིབ་མེམ་བར་གཉིས་ཡོངས་པིན། དེ་ནས་ང་ཏང་བི་ཌི་ཡོ་ཨེ་ཌི་ཊིང་ང་ཏང་སངས་རྒྱས་རྡོ་རྗེ་ང་ཏང་གོ་ཆག་གི་བཞུགས་ཏེ་ནོག་ཁོ་ང་ཏང་ཆོས་སྐུལ་ཚོགས་པའི་ཙམ་ཞིག་ང་ཏང་ཨི་བི་ཌི་ཡོ་ཀུན་བཅོས། དེ་ཀུན་ནི་ཁོ་ག་ལེས་ང་ཏང་བཀའ་དྲིན་མཛད་ད་ནོག་དེ་ན་ཚོགས་ལ་ང་ཞའི་མེམ་བར་གཅིག་གཅིག་ཡང་སྐྱོད་པིན། གཞན་ང་ཞའི་མེམ་བར་ལགས་གང་པོ་མ་མང་པོ་ཡོད། དེ་ནས་ཁོང་དུས་ཐག་རིང་ཡོངས་པ་སང་ང་ཏང་ཡོང་མ་ཉན། ཡིན་ནའང་དག་སང་མེམ་བར་གཅིག་གཅིག་ང་ཞའི་ཕྱག་ལས་ཤིག་སོང་པ་སང་ཁོ་ཡོང་མ་ཐུབ། དེ་ནས་ངས་ཡང་ལ་གཅིག་དེ་ནས་དགེ་བཤེས་སྐུ་མདུན་ལ་རྒན་སྐུ་མདུན་ལ་ཐུགས་རྗེ་ཆེ། དེ་ནས་ཟླ་བོ་14་ག་སྙིང་ཐག་པ་ནས་ཐུགས་རྗེ་ཆེ། དེ་ནས་ང་ཞའི་ཕྱོགས་ན་ནང་པ་ཆོས་སྐུལ་ཚོགས་པའི་ཕྱོགས་ན་ང་ཞའི་མགུལ་དར་ཅིག་ཡོད། ཉེ་ཞ་བཀའ་དྲིན་ཅན་ཀུན་ལ་ཐུགས་རྗེ་ཆེ་ཞུ་ཡིན། ནང་པ་ཆོས་སྐུལ་ཚོགས་པའི་ཕྱོགས་ན་ཡོད་ལེ། འོ་མ་མོལ་མ་ན་ཉེ་རང་འོ་བརྒྱལ་མཛད་ཅེས་པ་དེ་མ་འགྲིག་པ། དེ་འདྲ་ལེ་ནོག་པ། ངས་བཀའ་དྲིན་ཆེ། Shortcut the for is to download. The video कैमरामैन को डिस्टर्ब मत। नमस्ते डॉक्टर साहब। हम समझते हैं। नमस्ते, समझते हैं। Yaşa, yaşa. शादी का जश्न हो रहा है। क्या हो रहा है जी? म्यूजिक बंद करो। ཡ།